ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂອງທາງເສງນີ້ຄະເນາະ. ໃນກໍແມ່ນຍາໃນວັນທີ 14 ເດືອນທັນວາ 2026 ນີ້ຄະ. ບັນດາໃນລາຍການຂ່າວຄາວຕອນໃນ ດຽວດັ່ງຂ່າວງາວກ່ຽວກັບເລື່ອງ ໄວເສປະຕິມາຍສູງຈຶ່ງໄຕ້ ທັບເສິກຈຶ່ງໄຕ້ SSPP ແລະ ທັງເສິກມານແຮເນາະ ໄດ້ປ່ຽນປາງຕຶກກັນຍາວ. ພາຍທັງເສິກມານຍອບເອົາກົ້ນຫວານປຸງວູຕາຫາເກາະ ກວ່າທັດຖາມເສຍແລະ ປໍທຸບເອົາມິດຂີດຫຼັງກົ້ນຫວານນີ້ຄະ. ດຽວດັ່ງຂ່າວງາວໃນເສຍກໍມາຝາກຕອນປັນພີ່ນ້ອງເຮົາກວ່ານີ້ຄະ. ໄວເສທັບເສິກໄຕ້ SSPP ແລະ ທັງຂອງເສິກມານແຮເນາະ ໄດ້ປ່ຽນປາງຕຶກກັນ ທີ່ຫິມຫວານປຸງວູ ໃນເສວຽງກຽກເມ ເສເມືອງໃຕ້ປະຫ້ອງນະ ອັນເປັນພື້ນທີ່ປະຕິມາຍສູງຈຶ່ງໄຕ້ ທັບເສິກຈຶ່ງໄຕ້ SSPP ຕົງໜຶ່ງໄວ້ຍາວນັ້ນ ຂອງເສິກມານເຂົາ ເຂົາທີ່ຍອບເອົາກົ້ນຫວານໃນພື້ນທີ່ກວ່າອຳຍອມຫາເກາະ ແລະ ຮູ້ຊ້ອມໜອງໃນນີ້ຄະ. ເມື່ອໃນວັນທີ 10 ເດືອນທັນວາ 2026 ນັ້ນ ເສິກມານທັບ ຂະມະຍະ 506 ເອົາຂໍ້ອ້າງວ່າ ຊອກເຕົາຜຽວຈຸ້ມເຂແກ້ວແຜ່ນໃນເສຍແລະ ເອົາແຮງເສິກໝອກປາກເກາະ ໂທເຂົ້າກວາດຕາງໃນທົ່ງປຸງວູນັ້ນເສຍແລະ ເຂົ້າຍາມກາງໃນ 11 ໂມງປາຍນັ້ນ ຊ້ຳກວ່າຜາງຍາເສິກໄຕ້ທີ່ຫິມປ່າຫຽວ ຫວານເລີລອຍ ອັນມີທີ່ໃນແກ່ກາງຫວານເລີລອຍ ແລະ ທັງຫວານປຸງວູນັ້ນເສຍແລະ ສອງຝ່າຍໄດ້ປ່ຽນປາງຕຶກກັນຫຶງໝອກ 1 ຊົ່ວໂມງນີ້ຄະ. ທີ່ໃນປາງຕຶກນັ້ນ ຝ່າຍທັງເສິກມານລູກຕາຍກໍໜຶ່ງ ແລະ ກາເສິກມານກວາຍໜຶ່ງລຳ ເຮັດໃຫ້ເສິກມານຈະລຳໃສ່ກຳເສຍແລະ ໄວ້ນັ້ນ ເຜີເຖິງມາເຂົ້າຍາມຫົວຄ່ຳ 5 ໂມງ 45 ມິນິດນັ້ນ ເສິກມານໝາບແນ່ວ່າກົ້ນຫວານກ່ຽວຂ້ອງກັບນາງທັບເສິກໄຕ້ໃນເສຍແລະ ເຂົາກໍຍອບເອົາກົ້ນຫວານປຸງວູ ກວ່າທັດຖາມຫາວແຮງໄວ້ວ່າໃນເຂົາ. ຄົນເມືອງໃນພື້ນທີ່ກໍໜຶ່ງລາດວ່າ ເສິກມານເຂົາ ໄວເສເຂົາປ່ຽນປາງຕຶກກັນຕັ້ງເສິກໄຕ້ຍາວນັ້ນ ເຂົາມາທີ່ໃນຫວານເສຍແລະ ເຂົາຊອກເຕົາຈອມໃນຫວານ ຫາປືດພັກຕູເຮືອນຫຼັງໜຶ່ງຍາວຫຼັງໜຶ່ງເສ ໝາບແນ່ວ່າກົ້ນຫວານກ່ຽວຂ້ອງເສິກໄຕ້ໃນເສຍແລະ ທີ່ຍອບເອົາກົ້ນໃນຫວານກວ່າຫາເກາະ. ເມື່ອດຽວໃນກົ້ນຫວານອຳຮັດອອກເຮືອນ ອອກຫວານກວ່າຕັ້ງຫຼາຍຄະ ເສິກມານເຂົາໄດ້ເຂົ້າກວ່າປັກເສົາຈອມຈ້ອງບຸນເຈົ້າໄວ້ເຂົາ. ກົ້ນຫວານອັນເຂົາທີ່ຍອບນັ້ນກໍເຂົ້າກວ່າໄວ້ທີ່ໃດໃນໃດກໍຂ້າຕຳອຳໄປຮູ້ລະວ່າໃນ. ກ່ຽວກັບເລື່ອງໃນເສຍແລະ ດັ່ງສື່ຂ່າວ SSPP Info ອອກໄວ້ວ່າ ເສິກມານຕັບຕີນໄວ້ ຂະມະຍະ 506 ອັນປັກເສົາໄວ້ທີ່ໃນທົ່ງນ້ຳລານນັ້ນ ຮ້ອງເອົາກົ້ນຫວານປຸງວູ ເອົາປາກາສົນໂຕເຂົ້າກວ່າ ສູ້ຕຸມກັນໃນວາງຈ້ອງບຸນເຈົ້າຍາວ. ຄົນເສິກມານເຂົາຊອກເຕົາຈອມໃນເຮືອນໃນເຢ ຄົນເມືອງຍາວເສມກາ ທີ່ຍອບເອົາຄົນຊາຍໃນຫວານປຸງວູກວ່າແຈດຖາມເສຍຍາວ. ພ້ອມເຂົາແຈດຖາມນັ້ນກໍມີລອງປໍທຸບກົ້ນຫວານເສ ໄປເອົາມິດແທກຈ້ຳກ້ອງຫຼັງກົ້ນຫວານເຈັມເຈີໃນນີ້ຄະ. ກົ້ນຫວານອັນຍາເສິກມານທີ່ຍອບກວ່າແຈດຖາມເສຍແລະ ອຳໄປປ່ອຍປານນັ້ນ ຊື່ຮ້ອງວ່າຊາຍໝອກແນ່ເນາະ ອາຍຸ 22 ປີ ແລະ ຊາຍເມືອງຫານ ອາຍຸ 25 ປີ, ຊາຍທຸນຫານ ອາຍຸ 44 ປີ ແລະ ຊາຍທຸນ ອາຍຸ 20 ປີ. ຕາກໍໜຶ່ງແດ່ກໍອຳໄປຮູ້ຊື່ເສຍແລະ ຫັນຕໍ່ເຖິງຍາມດຽວ ອຳໄປປ່ອຍປັນຄືນນີ້ຄະ. ໄດ້ຮູ້ວ່າຍາມດຽວໃນທັບເສິກໄຕ້ SSPP SSA ແລະ ທັງທັບເສິກມານ ຕັ້ງດຶກມີລອງແຂ່ງຂັນການເສິກຕໍ່ກັນໄວ້ຢູ່ແລະ ເຮັດໃຫ້ຄົນເມືອງໃນພື້ນທີ່ລີໄລໄມໃຈ ກູທັງສອງຝ່າຍຂຶ້ນເປັນປາງຕຶກກັນແທງຢູ່ນີ້ຄະ. ໂອເຄ ນີ້ກໍເປັນລາຍສາງເສິກມານນະເນາະ ໄວເສເປັນປາງຕຶກກັນທັງເສິກໄຕ້ SSPP ຍາວ ທີ່ຍອບກົ້ນຫວານເສຍແລະກວ່າປໍທຸບນີ້ຄະ. ສືບສຽນເຮົາຄາຂຶ້ນມາຖອມເຕຂ່າວງາວກ່ຽວກັບເລື່ອງຂອງເສິກມານ ແລະ ທັງທັບເສິກລູກພື້ນເຂົາ ໄດ້ເປັນປາງຕຶກກັນຫາວແຮງ ປອດພາຍຕົກວຽງເມືອງກຸດນີ້ຄະ. ຍ້ອນເປີຂອງເສິກມານໂທເສິກເຂົ້າລໍຕຶກມາ ແລະ ຂອງເສິກມານ ແລະ ທັງທັບເສິກລູກພື້ນ PDF ເຂົາ ໄດ້ເປັນປາງຕຶກກັນ ພາຍຕົກວຽງເມືອງກຸດນັ້ນ ຫາວແຮງໄວ້ຢູ່ໃນ ກວນຮູ້ຊ້ຳງົວລາຍໃນພື້ນທີ່ກໍໜຶ່ງລາດນີ້ໜັງໃນ. ງາເສິກຂອງເສິກມານລຸກຕັ້ງຫວານເໝາະປາຕານ ພາຍຕັ້ງຕົກວຽງເມືອງກຸດນັ້ນເສຍແລະ ໂທເສິກເຂົ້າມາລໍຕຶກ ຈຸ້ມ PDF ເຂົາອັນຕົງໜຶ່ງປັກເສົາໄວ້ ເຈີຫວານກຽກສິນນັ້ນເສຍແລະ ໄດ້ຮູ້ວ່າໃນວັນທີ 12 ເດືອນທັນວາ 2026 ໃນ ສອງຝ່າຍແຕ່ໄດ້ເປັນປາງຕຶກກັນ ແຕ່ເຂົ້າຍາມກາງໃນ 9 ໂມງ ຕໍ່ບໍ່ເຖິງເຂົ້າຍາມຫົວຄ່ຳ 5 ໂມງໃນຄະ. ກ່ຽວກັບເລື່ອງໃນເສຍແລະ ຄົນເມືອງໃນພື້ນທີ່ລາດແນ່ວ່າ ແຕ່ເຂົ້າຍາມກາງໃນ 9 ໂມງມາໃນ ຕັ້ງປອດພາຍຕົກວຽງເມືອງກຸດນັ້ນ ໄດ້ເປັນປາງຕຶກກັນຫາວແຮງໄວ້ເຂົາ ໄດ້ຮູ້ວ່າພາຍຕັ້ງຂອງເສິກມານ ລຸກຕີເໝາະປາຕານນັ້ນເສຍແລະ ໂທເສິກມຸ່ງໜ້າຂຶ້ນກວ່າສູ້ຈຸ້ມ PDF ເຂົາ ເຈີຫວານກຽກສິນນັ້ນ ອ່ອນຕັ້ງ ແລະ ຈັ່ງໄດ້ເປັນປາງຕຶກກັນໃນຄະ. ຕັ້ງປອດພາຍອອກວຽງເມືອງກຸດນັ້ນແດ່ກໍຂອງເສິກມານຂຶ້ນປືດຜຸຍຫ້ອງການຝ່າຍອົບເປິງພອງງາມເຂົາກຳພອງຍາວເສຍແລະ ຕັ້ງພາຍນອກວຽງເຈີນັ້ນກໍຂອງເສິກມານ ແລະ ທັງທັບເສິກລູກພື້ນ ຕັ້ງຕຶກສືບເປັນປາງຕຶກກັນໄວ້ຢູ່ໃນເຂົາ. ຍ້ອນເມືອງເຂເຂົ້າຈິມແກ່ກາງຂັບເຄື່ອງບັນເສຍແລະ ທັບເສິກມານຈັ່ງມີສ່ວນຕື້ຕັ້ງໄລ່ຂຶ້ນກຸ້ມກຳວຽງເມືອງກຸດ ແລະ ວຽງເມືອງມິດ ອັນທັບເສິກຕັ້ງ TNLA ເຂົາຕຶກຊິມກຸ້ມກຳໄວ້ເມື່ອເດືອນໂນເວັມເບີນັ້ນໃນເຂົາ. ເມື່ອໃນເດືອນຈານາວາຣີ ແລະ ເຟບຣາວາຣີນັ້ນ ຈຸ້ມເສິກລູກພື້ນ PDF ແລະ ດ້ານຂອງເສິກມານເຂົາ ໄດ້ເປັນປາງຕຶກກັນ ໃນໜ້າລິນເສິກເມືອງກຸດ ເມືອງມິດນັ້ນ 17 ປອກເສ ເບິ່ງລົງມາໄດ້ກໍເຕຕຶກລົ້ມແປດ ເປິງພອງງຳເຈົ້າໜ້າຊຶກມານັ້ນ ໜັງຫືຕຽມຈັ່ງຄືນປັນການຄືນໃນ ຕາງ NUG ເພິ່ນເຜົາປາໄວ້ໜັງໃນ. ໂອເຄ ໃນກໍເປັນຂ່າວເງົາໃນຂະເນາະ ເງົາລາຍຂອງສີຊຶກມານ ແລະ ທັບຊຶກລຸກພື້ນ PDF ເຂົາໄດ້ເປັນປາງຕຶກກັນຮາວແຮງ ປອດໄພຕົກວຽງເມືອງກຸດໃນຂະ. ສືບສຽນແນວຂະ ຂຶ້ນມາຖອມເຕຂ່າວເງົາກ່ຽວກັບເລື່ອງຕາງ TNLA ແລະ ທີ່ຍອບກົ້ນຊຶກ PDF ອັນຕຶກຊື້ເຄື່ອງກອງກາງ ແລະ ໂຄຂອງອັນກ່ຽວຂ້ອງທີ່ໃນວຽງກົດຂາຍໃນຂະ. ຊຶກລອຍ TNLA ແລະ ຕາງ MND ຕຶກສືບເປັນບັນຫາເຄັ່ງແຂງການຊຶກກັນໄວ້ຢູ່ທີ່ວຽງກົດຂາຍນັ້ນ ຊຶກລອຍ TNLA ໄລ່ຕີຍອບໄວ້ກົ້ນຈຸ້ມ PDF ສອງກໍ ເຄື່ອງໂຄອັນກ່ຽວຂ້ອງໄວ້ ຕາງຝ່າຍ MDY PDF ນັ້ນວ່າໃນຂະ. ໃນຮູ້ວ່າເມື່ອໃນວັນທີ 11 ເດືອນທັນວາ 2026 ໃນ ໃນຂະເນາະ ຂະຍາມບ່າຍວັນ 3 ໂມງ 30 ມິນິດນັ້ນ ທັບຊຶກລອຍ TNLA ເຂົ້າກວດທັດຕີຍອບເອົາໂຕກົ້ນຊຶກໃນທັບ MDY PDF ສອງກໍ ອັນກວ່າຂັດເຮືອນໄວ້ທີ່ປອກ 8 ວຽງກົດຂາຍ ຈຶ່ງໄດ້ປະທ້ອງນັ້ນເສຍແລະ ມີການສັ່ງຊື້ເກັບເຄື່ອງກອງກາງ ຕາເອົາສົ່ງປັນ PDF ວຽງເລີ ແລະ ອີກປະດັງເຄື່ອງກອງກາງ ເຄື່ອງໃຊ້ໂຄຕື້ທັງນຳໃນຂະ. ຜູ້ຈຳໃຈຝ່າຍການລອກກາດກ້າເຄື່ອງກອງກາງທີ່ໃນວຽງກົດຂາຍກໍໜຶ່ງ ລາຍກວາຍດ້ານສື່ຂ່າວ Seven Star News ເຂົາວ່າ ຜູ້ເຂົ້າຈຸ້ມ PDF ຕາສອງກໍນັ້ນໄດ້ຊື້ເອົາເຄື່ອງກອງກາງ ເຄື່ອງໃຊ້ໂຄຕື້ ອັນຕາມໂຕກົ້ນຊຶກໃນ TNLA ກໍຂາຍປານນັ້ນແລະ ຊ້ຳຄືນຫັກຫຼັງເສ ລັກປອງເຂົາປັນກັນຄືນເສແລະ ຕີຍອບ PDF ສອງກໍວ່າໃນຂະ. ໃນກາໝາກມືຈືນຢາມໃນດ້ານເຄື່ອງກອງກາງ PDF ເຂົາຊື້ມາທັງໝົດໃນເປັນກົ້ນ TNLA ກໍຄືນຂາຍປັນກ້ວຍເຂົາເອົານັ້ນ ລອງໃນຢາມມີມາຫຼາຍປອກຫຼາຍກຳຍອບຂະ ຕາມໂຕເຂົາກໍກັບສືບເສແລະຂາຍປັນເຂົາ ພໍຍອບກໍຈັ່ງ ເຂົາຈັ່ງຄືນລັກປອງເຂົາປັນກົ້ນໃນເຂົາເສ ໃຫ້ກວ່າຕີຍອບກ້ວຍຂະ. ເງິນນັ້ນແດ່ກໍເປັນນ້ຳແມັດນ້ຳຕ້ອນຍອບຂະ ເມື່ອອັນຕາແດ່ກໍອຳມີຍອບກົ້ນສັງຂະ ຍຶດຊຶມເອົາໄວ້ເຄື່ອງກອງກາງ ເຄື່ອງໂຄອັນກ່ຽວຂ້ອງຈຳນວນກ້ວຍ ເຄື່ອງກອງກາງ ແລະ ໝາກມືຈືນຢາມ ອັນ TNLA ຕີຍອບ ທີ່ PDF ສອງກໍກວ່າກໍອຳໃຈໄດ້ວ່າ AA ກ້ວຍຂະ ນັ້ນໄດ້ຮູ້ວ່າກອງ 40 ລາວ ໝາກກອງ 5000 ແອບເຂົາ ກາໂພວີສອງລຳ ກາແຊັກຊີສອງລຳ ແລະ ໂຕເງິນ 80 ແສນປຽ ຕຶກເສບເຈີໃນເຂົາ ຍອບກໍຕີຍອບກວ່າປາໂຕກົ້ນ PDF ສອງກໍໃນຂະ. ຈອມໜັງຜູ້ຫວນຈອມໃນພື້ນທີ່ເຂົາລາດແນວ່າ ຈຸ້ມ PDF ອັນຊື້ເຄື່ອງກອງກາງສອງກໍນັ້ນ ຊຶກລອຍ TNLA ເຂົາເອົາແຮງກົ້ນ 30 ກໍປາຍເສແລະ ກວ່າເຂົ້າຊອກເຕົາອອງທີ່ຂາຍຢູ່ນັ້ນເສແລະຕີຍອບໃນຂະ. ຍາມດຽວຜູ້ເຂົ້າຈຸ້ມ PDF ສອງກໍອັນຍາ TNLA ຕີຍອບໄວ້ນັ້ນ TNLA ເອົາໂຕກຸມຂັງໄວ້ທີ່ໃນວຽງກົດຂາຍເສແລະ ຝ່າຍກໍຊຶກກໍຫານໂອຍຫຼີເຂົາກໍມີໄວ້ທີ່ວຽງກົດຂາຍນັ້ນເສ ເຂົາຕຶກຂັດໃຈກັບສານການຕັ້ງ TNLA ຕາເດປ່ອຍປັນກົ້ນໃນຈຸ້ມເຂົາອັນຖືກຍາຕີຍອບສອງກໍນັ້ນແລະ ຕາເດໄລ່ຄືນເຄື່ອງກອງກາງອັນ TNLA ຕີຍອບໄວ້ເຊິ່ງນັ້ນໃນເຂົາ. ຫຼືວ່າຈຸ້ມໂອຍຫຼີເຂົາກໍມີໄວ້ທີ່ກົດຂາຍເສ ກັບສືບຕາເດປ່ອຍປັນກົ້ນອັນຖືກຕີຍອບໄວ້ສອງກໍນັ້ນແລະ ຕາເດໄລ່ຄືນເຄື່ອງກອງກາງອັນຍຶດໄລ່ໄວ້ນັ້ນໃນຂະ. ວຽງກົດຂາຍໃນ ຊຶກ MNDA ແລະ ດ້ານ TNLA ເຂົາຕຶກຊິມເອົາໄລ່ກໍພາກເມືອງພອງປາງຕຶກ 1027 ນັ້ນເສແລະ ເມື່ອໃນເດືອນປົນມາໃນ TNLA ເອົາແຮງຊຶກຕັ້ງນຳເສ ເຂົາພຽວຊິມເອົາແປດລຸ່ມອຸບເປິງ ແລະ ດ້ານຕະປາງເຊົາ ຊຶກເກົາກ້າງ MNDA ອັນປັກເຊົາໄວ້ໃນວຽງກົດຂາຍນັ້ນເສແລະ ຕີຍອບເຜົາລຶບຊຶກເກົາກ້າງອອກວຽງເສ ເອົາກາຕໍ່ຕາງກວ່າແປດໄວ້ພາຍນອກວຽງໃນເສ ເຮັດໃຫ້ເສແລະສອງຝ່າຍໄດ້ເປັນບັນຫາກັນມາ ຫັນຕໍ່ເຖິງຍາມດຽວ ອຳໄປສ້າງແກ້ໄຂກັນແລະ ຍາມດຽວໃນເປັນທີ່ທັບຊຶກ PSLF ກຸມກຳເຕັມທົນທັງໝົດເສແລະ ເປັນທີ່ຄ້າຂາຍກອງກາງອັນລຳລອງຕາກັບສືບລອດແລ້ວຊອກຂໍ KIA ເຂົ້າໄວ້ໃນເຂົາ. ຍາມດຽວໃນມີຂ່າວມາວ່າ ຊຶກເກົາກ້າງຫາງແຮນຕາເດຊິມເອົາຄືນວຽງກົດຂາຍ ທີ່ໃນກຳມື TNLA ເຂົາເສແລະ ເພີ່ມແຖມແຮງຊຶກນະໂພເຮງ ເພເຮັດສີງາຊຶກເສແລະ ເຂົາທີ່ຢູ່ໄວ້ຈອມພາຍນອກວຽງເສແລະ ປິກລ້ອມວຽງໄວ້ແລະ ເຮັດໃຫ້ຄົນເມືອງໃນພື້ນທີ່ໄມ້ໃຈ ກູສອງຝ່າຍເປັນປາງຕຶກກັນໃນຂະ. ອັນນີ້ກໍເປັນຂ່າວງາວໃນຂະເນາະ ທາງຝ່າຍ TNLA ເຂົາໃນເນາະ ກາກອງຕໍ່ຈຸ້ມ PDF ເຂົາເສແລະ ຊ້ຳຄືນໃຈກົນເຂົາມາຊອກເຕົາຫາຕີຍອບຄືນໃນຂະ. ເອົາ ກຳເດີສະໃນກໍຍິນຊົມນັບຢອມກຸມບຸນເຖິງພີ່ນ້ອງຜູ້ກຳແຖມບັນແຮວເຂົາດັ່ງສຽງຢູ່ເຂົາ ຍິນຊົມນັບຢອມຢານຳເສ ຂ່າວໃຈກໍລຽກມາສົ່ງຂະ.